ሰላመትና ትብጽሐኩም፣ እት ረዩም ወቅሩብ እንዴ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ እንዴ ትሌኮ አክባር እቀድም እግልኩም ወአሳልፍ ህዬ ለዐባይ ርእሱም። እብ መናሰበት በዐል ፋዘጋ ወዓዝ ትቀደመ። ተዕሊም ለከስስ ሰሚናር ተህየበ። ዓፍየት ዕንታት እህትማም ክም ለሐዜ ትሸርሐ። እት ቻይና ገብእ ለጸንሐ ወዕለ እቅትሳድ ተመ። አሜሪካ ወጃፓን እት ዕላቀት ትጃረት ሀድገያ። ዩክሬን ክስሐ ድዋር ለሰበበ ብትሮል ተበጥር። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። አሚን ዓም ቅዱስ ሲኖዶስ ቤት ክስታን ኦርቶዶክሳይት ተዋህዶ ኤረትርያ ብጹእ አቡነ ሉቃስ እብ መናሰበት በዐል ፋዘጋ ወዓዝ ቀደመው። ብጹእ አቡነ ሉቃስ ዲብ ሀበው ወዓዝ ለበዐል ከአፎ ክም መጽአ ተውድሕ ፋይሕ ሐቆ ለቀደመው፣ እግል ኩሉ ሸዐብ ኤረትርያ እብ ዓመት ሙእምኒን ህይ እብ ፍንቲት አሰናይት በዐል ፋዘጋ አብጽሐና እንዴ ቤለው ትምኔቶም ለሰኔት ሸርሐው። ብጹእ አቡነ ሉቃስ እተ ልእከቶም፣ ሐውና ወግዋርነ ሕጉዛም እግል ነዓውን ሬፍዓይ ለአለቦም ወሰዳየትነ ለለሐዙ ሐድ ቅድረትነ እግል ንስደ እተ ክምሰልሁመ እብ ፍቲ እግል ንንበር መክረው። አሚን ዓም ቅዱስ ሲኖዶስ ቤት ክስታን ኦርቶዶክስ ተዋህዶ ኤረትርያ ብጹእ አቡነ ሉቃስ እት ደንጎባ፣ ዮም ዓመት ራክባማ ለህሌና ሰላም ታመት እግል ትግባእ ትምኔቶም ለሰኔት እንዴ ሸርሐው፣ እግል ሕኩመት፣ ሸዐብ ወቅዋት ድፋዕ በዐል ፋዘጋ በኪት ቤለው። እት አቅሊም ግብለት ዶር ብቁዕ ንዛም ተዕሊም እት አደቀቦት ፍገሪት ደረሳ ለከስስ ሰሚናራት እግል ሙደርሲን ምግባይት ወካልኣይት ደረጀት ተህየበ። እትሊ ዲብ ዮም 20 ወ25 አብሪል እት መዳይን ደቀምሐረ ወመንደፈራ ለገብአ ዝያድ 700 ሙደርሲን ለሻረከው እቱ ሰሚናራት፣ ሰብ ምህነት ተድሪስ ዶክተር ሳልሕ መሕሙድ ወዶክተር ቴድሮስ ስዩም፣ ተጃርብ መሰል ሰኔት ላተን ድወል እት ተዕሊም እት 21 ክፈል ዘበን እት ንዛም ተዕሊም ለከስስ ተውድሕ ፋይሕ ሀበው። ለመኤምረት ቀድየት መሳዋት ወምትመዳድ ተዕሊም፣ መሻረከት መጅተማዕ ዲብ ተዕሊም፣ ዶር ሙደርሲን፣ አትመቃርሖት ወምትነፈዖት ሕሰስ ቴክኖሎጂ፣ ፍገሪቱ፣ ተእሲሩ ለከስስ እብ መሰል ለተለ ሸርሕ ቀደመው። ህቶም፣ ፈዓልየት ዐቅል ተዕሊም ዲብ አደቀቦት ንዛም ተዕሊም ወበቃዐት ደረሰ አሳሲ ክምሰልቱ እንዴ ሐበረው፣ ደረጀት ወፍገሪት ተዕሊም እግል ትስነ ወትጠወር ዲበ ገብእ ለህለ ጅህድ ሙደርሲን ምህነቶም ለትጠልበ ዶር እግል ልቀድሞ አትፋቀደው። መስኡል ፈርዕ ውዛረት ተዕሊም አቅሊም ግብለት ሙደርስ ህብትዝጊ ኪዳነ እብ ጀህቱ፣ ደረሳይ ፈዳብ እብ ጅህድ እንዲ ኢኮን ውራሰት ክም ኢኮን፣ ፍገሪት ተዕሊም ሰኔት ሄን፣ ፍገሪት ጅህድ ወመሰባል ሕበር ኩሉ ጀህት መጅተማዕ ክምሰልታ እንዴ ሸርሐ፣ በቃዐት ተዕሊም እግል ትስነ ጅህድ ሕበር እግል ሊዚድ ክምሰል ቡ ህዬ አከደ። መሽተርከት እብ ጀህቶም፣ ዲብ ፈዓልየት በራምጃት ተዕሊም ለህለ ነዋቅስ ወመሐለኪት እግል ልትፈረግ ለሰደ ድራሳት እግል ልግባእ፣ ተጃርብ መሰል ሰኔት ላተን ድወል ምስል ናይ ዐድና ንዛም ተዕሊም እባት ገይስ ገበይ እግል ልትቀየም መባደራት እግል ልትነሳእ ለልብል ረአይ ቀደመው። ዲብ ውዛረት ተዕሊም ሙዲር ዓም ፈርዕ ብሑስ ወጠወሮት መቅደረት አዳም አሰይድ ጴጥሮስ ሀይለማርያም ለተህየባ ሰሚናራት ዲብ ጠወሮት በቃዐት ተዕሊም ክም ሰዴ፣ ባይአማ ለህሌና ሰላም ለዲብ ተዕሊም እግል ንብጽሑ ለነሐዜ ጥሙሕ ዐማር ወጠን ለትሰርግል ክሰት ረአስማል እግል ኒዴ ለተአትናይት ተ ቤላ። ዲብ አቅሊም ግብለት 162 ረውደት፣ 261 ናይ መአንብታይት፣ 93 ምግባይት ወ29 ናይ ካልኣይት ደረጀት መዳርስ ሀላ። እስብዳልየት ብርሃነ ዐይኒ፣ ዓፍየት ዕንታቶም እግል ልታብዖ ወለሳድፍ መሻክል አጊድ ክም ልትሳረ እግል ሊደው፣ ዲብ እስብዳልየት ብርሃን ዐይኒ ለሸቁ ሰብ ምህነት አትፋቀደው። ለሰብ ምህነት እግል ኤሪና ዲብ ሀበው ሐብሬ፣ ዲብ ዕንታት ለሳድፍ ሕማም ዲብ ናይ ሰልፍ ደረጀቱ ዲብ እንቱ፣ ዲብ ሕክምና ሐቆ መጸው ስራዩ ቀሊል ክምሰልቱ እንዴ ሸርሐው፣ እብ ሀመለ ወቅት እንዴ ነስአካ ናይ ኖስካ ስራይ ጀረቦት፣ ላኪን ለስራይ ክም ለሐባልክ ወእግል ልትሸነክ ክምሰል ቡ ተሐሰበው። ሙዲር እስብዳልየት ብርሃን ዐይኒ ዶክተር ካሕሳይ ፍስሐጽዮን፣ ለእስብዳልየት አምዕልካ ምን 150 እስክ 200 ሐማይም ክምሰል ትከድም፣ ወዲብ ሰነት 2018 እግል ሐድ 85,000 ሸዐብ ክምሰል ትከበተት ወሳርሐት ሸርሐ። ምን እሊ ዕልብ እሊ ለሐድ 3,000 ክቡድ፣ ዝያድ 2,000 ህዬ ቀሊል ዐመልያት ክም ገብእ እግሎምመ ወደሐ። ዲብ ክሉ ወጠን ለህለየ እስብዳልያት ክድመት ሕክምና ዕንታት ክም ለህይባ ለገብአት ፊራሮ፣ ብዝሐም መትነፈዐት እስብዳልየት ብርሃን ዐይኒ ክም አቅለላ እንዴ ሐበረ ዶክተር ካሕሳይ፣ ሴድየት ነርስ እብ ነውዕየት ወብዝሕ ወሰኮት ክም ለአትሐዘ ሐበረ። ዲብ እስብዳልየት ሻፍግ ወሳፍግ ክዳማት ዓፍየት ረክቦ ክም ህለው ለሸርሐው ኤሪና ለትሰአለቶም መትነፈዐት፣ አተላላይ እግል ለህለ እግሉ ወልትጠወር እግል ልትከደም ትፋነው። ዲብ ለትፈናተ ድራሳት ለረከዘው ክልኦት ክታብ ዲብ ዮም 25 አብሪል ዲብ አስመረ ፍንዱቅ እምባሾራ ዲበ ገብአት ዓደት ደሐረው። ለእብ መጥበዐት አማነት ወመክተበት አውገት ለጠበዐ ክትበት 254 ሰፍሐት ለቡ ጆርናል ድራሳት ኤረትርያ ጥብዐት ሰማን ዕልብ ክልኤ፣ ክምሰልሁመ 200 ሰፍሐት ለባ ጆርናል ዕሉም ሀንደሰት ጥብዐት አርበዕ ዕልብ ሐቴ ቶም። እት መዕሀድ ቴክኖሎጂ ኤረትርያ ፕሮፌሰር ጂኦፊዚክስ ወሴድያይ ዐሚድ ተዕሊም አካዲሚ አሰይድ ገብረብርሃን ዑቅባዝጊ፣ እብ ኩልየት ፍኑን ወዕሉም እጅትማዒ ዐዲ ቀይሕ ለዳሌት ጆርናል ድራሰት ተዕሊም ኤረትርያ ቀደም እላ እብ ረዓዮት ውዛረት ዐመል ወረዓየት እጅትማዕየት ለገብአ ማዳት ድራሰት ምኑ ለትበገሰት ክምሰልታ እንዴ ሐበራ፣ ዲብ ድራሰት ብዝሓም አምራም ወባሕሲን ክም ሻረከው ሐበራ። ዐሚድ መዕሀድ ቴክኖሎጂ ኤረትርያ ፕሮፌሰር ገብራይ አስገዶም እብ ጀሀቱ፣ ምን ሰነት 2014 አርበዕ ጥብዓት ወሐምስ መጀለት እብ ሰበት ዕሉም ሀንደሰት ክምሰል ጠበዐ እንዴ ሸርሐ፣ ለሀደፍ ዲብ ዐድና ክቱብ በሐስ እግል ልትናየት፣ ደረሳ ሐብረ ፋይሐት እግል ልርከቦ፣ እብ ሰበት ኤረትርያ ፈሀም እግል ልዕበ፣ ፍንጌ ለትፈናተው አምራም መሕበር ጎማት እንዴ ትነዘመ አርድየት ህድግ አጥፍሖት ክምሰልቱ ሸርሐ። ስካን እዳረት ደዋይሕ መቀርካ፣ ሙዴርየት ሎጎ ዐንሰባ፣ ክም ክፋል ናይላ እግል ከረም ለወዱ መዳሊት፣ ዲብ ሕፍዘት ማይ ወትርበት ለረከዘት ኬዋ ሰርግሎ ሀለው። ዲበ እት ሳምን ሰለስ አምዕል ዝያድ 200 መቅደረት አዳም እንዴ ትፈረረት ልሰርገል ለሀለ ሸቅል፣ እግል ረሸዶት ትርበት ወረዘቆት ሐን አርድ ለሀለ ማይ፣ መሕገዝ ማዮም ለተአርሄ ከዛን እግል ልሽቀው ለሀለ በርናምጅ እግሉ አግቡይ እግል ልጥፋሕ ለአማማ ክምሰልቱ መስኡል እዳረት ደዋይሕ አሰይድ አንጎሶም አስመላሽ ሐበረ። ለሸቅል ታብዕ ለሀለ ነፈር ውዛረት ሐርስ አሰይድ ሐጎስ ሳህሌ ህዬ፣ አስክ እላ ምን 5 ምትር አስክ 15 ምትር ለሪሙ ወዝያድ 80 አሸረዓት ሸቁይ ክምሰል ሀላ እንዴ ሐበረ፣ ቀደም ከረም እግል ልትመም መሻረከት ሸዐብ እግል ቲዚድ አትፋቀደ። መመቅርሓይ ሽቅል ምዴርየት ሎጎ ዐንሰባ አሰይድ መልአከ ገብረሂወት፣ መሕገዝካ እንዴ ፈረግካ እግል ትባልሑ ሐድ ቅድረትከ መባደራት ንስአት እግል ለአተላለ ለቡ ነባሪ ክምሰልቱ እንዴ ሐበረ፣ እዳራት ደዋይሕ ብዕድመ ክእነ ለመስል መባደራት እግል ልንሰአት ላከ። እዳረት ደዋይሕ መቀርካ፣ ሰለስ ደገጊት በህለት መቀርካ፣ ዐዲ ወርሕሰብ ወደቂ ዳሽም ለትከምክም ዲብ ገብእ፣ ሐድ 3500 ስካን ብእተ። ሓይሳም መተቅብለትና ሐቆ እለ መትዓደይት ህዬ አክባር ካርጅ። ካልኣይ ወዕላ ሐቴ መዕጽየት ኦሮት መርበይ ለልትበህል መባደራት እቅትሳድ ቻይና፣ ምን ዮም 25 አብሪል ዲብ መዲነት ቤጂን ገብእ እንዴ ወዐለ ዮም ተመ። እትሊ ዮም 27 አብሪል ለተምም ወዕላ፣ ሜርሐት 37 ደውለት ወአሚን ዓም መነዝመት ምጅልስ ቅራን ለብእቶም ሜርሐት ወእድንያይ መነዘማት ሽሩካም ህለው። ርኢስ ሺ ጂንፒንግ እተ አስመዐ ከሊመት፣ ቀደም ክልኤ ሰነት ዲበ ገብእ ሕድ ለመስል ወዕላ፣ ናይ ዝያድ 64 ቢልዮን ዶላር እትፋቅየት ትጃረት ክምሰል ትፈረመ እንዴ ሐበረ፣ ለእትፋቅያት እብ እድንያይ መባድእ ትጃረት ክምሰል ገይስ አከደ። ቀደም ክልኤ ሰነት ዲበ ገብአ ወዕላ፣ ለፈግራ ስታት ናይለ መባደረት እቅትሳድ ዐውቴታት ዐባይ ክም ሰጀላ እንዴ ሐበረ ርኢስ ፒንግ፣ እግል ዐውቴ ለመባደራት ኩለን ድወል ሕበር እግል ልክደመ ሊከ ቀደመ። መባደረት እቅትሳድ ሐቴ መዕጽየት ኦሮት መርበይ ኤስያ እብ ዓመት፣ ቻይና ህዬ እብ ፍንቲት ምስል ቃረት አፍሪቃ፣ ኤሮጳ፣ ምግባይ ምፍጋር ጸሓይ ወአሜሪካ ለለሓብር ክጡጥ መዋሰላት በሐር፣ ባቡር ምድር እንዴ ትበና ወትጠወረ፣ እቅትሳድ ወትጃረት ዕላቃት እግል ልዕቤ ለአመመ ክምሰልቱ ልትሐበር። አሜሪካ ወጃፓን ፍንጌህን ክሉቅ ለሀለ መሻክል ትጃረት ሐል እግል ልርከብ ህድግ ውቁላም ወካይል እንቡታት ክምሰል ህለያ ልትሀደግ ዲባ ለሀለ እቱ እዋን፣ ርኢስ ውዘራእ ሺንዞ አቤ ዲብ ናይ ትጃረት ወእቅትሳድ ዕላቀት ክልኤ ለጀሀት ለረከዘ ህድግ ምስል ርኢስ ትራምፕ እግል ሊደ መዲነት ዋሽንግቶን አተ። ርኢስ ትራምፕ ዲብ ዮም 26 አብሪል ርኢስ ውዘራእ አቤ እንዴ ትከበተ ዲበ ሀድገ እተ ኢነት፣ ዕላቀት ትጃረት አሜሪካ ወጃፓን እግል ትትዓደል ገብእ ለሀለ ህድግ ወካይል ክልኤ ለደውለት ሰኒ ለሄርር ክም ሀለ አፍሀመ። ርኢስ ውዘራእ አቤ እብ ጀሀቱ ለህድግ ትጃረት ፍሬ እግል ልትረከብ ምኑ ክምሰል ደምን ሸርሐ። ዲበ ህድግ ጃፓን ለአግዳ ተርኪዛ ዲብ ወሱክ ጀማርክ ጋብእ እቱ ለሀለ እተይ እግል ልግበእ ለቀድር ምንማ ጠልበት፣ አሜሪካ ላኪን ቀድየት መምርሕ ዑምለት እግል ልትሀደግ እታ ትጠልብ ህሌት። ርኢስ ትራምፕ ፍንጌ ዐዱ ወጃፓን ለትገብእ ትጃረት ኢመትሳዋይ ክም ሀላ እንዴ ሸርሐ፣ ሕኩመት ጃፓን ሐል እግል ልግበእ እግሉ ዲብ ጠልብ ጸንሐት ተ። ዩክረይን እብ ገበይ ዲብ ድወል ኤሮጳ ለልትረክ ብትሮል ሩስያ ክሱሕ ሰበት ጸንሐ፣ እግል ዶሉ ክም አብጠረቱ አተመረት። ፖላንድ፣ ጀርመን ወስሎቫክያ እብሊ እብ ዩክረይን ለለሐልፍ ክጡጥ ወድያሁ ለጸንሐ ተረብ ብትሮል ሩስያ አስክ እለ ዔማቱ እበ ኢተአመረት ሰበብ ክሱሕ ሐቆ ለጸንሐ ናይ አብጠሮት ምስዳር ናስአት ህለያ። ለከስሐ ብትሮል ለለሓልፍ ከጥ ክም ነድፋ አስክ ልትአከድ ተረፍ ብትሮል ሩስያ እግል ልብጠር ክምሰልቱመ ሀይአት ዩክሬን አትአመረው። ለክስሐ ምኑ እግል ልንገህ ዲባ ለተሐዘ ወራታት ወምኑ ወኬን ለተሀለ ዕላቀት ለረከዘ ህድግ ምስል ወካይል መአሰሳት ሕኩመት ብትሮል ቤላሩስ፣ ዩክሬን፣ ጀርመን፣ ፖላንድ ወስሎቫክያ ክምሰል ገብአ ለሸርሐው ሀይአት ሩስያ፣ ለተስዲር ዲብ ሐጭር ወክድ እብ ሐዲስ እግል ለአንብት ክምሰልቱ አትአመረው። ለናይ ዶል አትካራም ዲብ ፖላንድ ወጀርመን ለሀላ ናይ ሰፈዮት ብትሮል ወፍገሪቱ ላቱ መአሰሳት ተእሲር እኩይ ዋዲ እቱ ክምሰል ሀላ ሰብ መቅደረት ለሐብሮ። ሐይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።